አስቤ አረት ድጫ አሜን አስቤ አረት ድጫ አስቤ አረት ሳምታ ኩሽ ሳኩሙ አሜን አሹ ሳኩሙ ጋላይ ሳኩሙ ታያ ነን አይክ ኮክ ደንቱ ዘነ አሳደንቱ ኒዱ ዶሁ ደንቱ ዘነ አሜን አኮ እዚ ጾሳ ሰንትራ አሜን አኮ ጋዊ አኮ አኮ ጋ አኮ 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 ጾሳ ሰንትራ አኮ አኮ አጽሊ ያይ አኮ አኮ አጽይቲ ያይ አኮ አኮ ጾሳ ሰንትራ እዚ ሃሶ አሜን አሜን አሰር ሰላም ግዩ ኤሮ ድሬር ሰላም ግዩ ጥሬር ሰላም ግዩ ኔቶ ሸር ሰላም ግዩ ኔኩ ሸር ሰላም ግዩ ኒ አይፍቺ ጥላም ናው ሰላም ግዩ ሐሙታና ማያናው ሰላም ይዙ አሜን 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 ኤሮ ጦሲ አንጆ እ ጉዳራ ኤሮ ጉዳራ ጉዳራ አሰ አጋ እ ኔ ኔ ኔ ኔ ይያ አስታ ዳገሉ ዳማና እ እ ወጻያራ አይዴ ይ ሰሩዳይ ሉኡዳይ አሽው ጋለ ፓያግዱ አሜን ሳኮቦ ሀርግዙሁ ሲልታዙሁ አሳጽሉይዱሁ አሳይ አሜን አሳይዱሁ አሳጽሉይዱሁ ጾሲራግዳ አሜን ታኒ ሱንሴ ኦኔ ሄልቴቲ ዲጃ ኤሮ አናታ ዲጫሪ የልታሪ ደልግ ዲርየሳ አናቴ አካባቢ ቀሪ አካባቢ ሊቆሳ አካባቢ ሊቆሳ እ ቀሪ አካ ጋርሴይ ኑሶ ማጥቀለ ካሰሱ አብቼካ ማጥቀለ ካሰሱ እህ ኢዛ ድጨር ኤሮ አሃኔኒ ሃይሳ ጎጭ ገላራኔ አዋ ኦታይ ካሴ ካሴው እህ ሶዱው እህ ሶዱ ኦታኒ ማዛ ሂጻ አይ አዲሪ አዘዚራ ሶዱ ኦቶስ እህ ኢዝ ኦቶስ ነኒ ሃይሳ አካባብቻ ዳሮ እርቲያዚ ቆረቃቾራ ወይ ለማዳሪ አኔ ወይ ኤራሪ ቆረቃቾ ታኒው ቆር ቃጭ ጦሴልሲን ኢደስ አሮ ጦሴልሲን ኑቲ ከቆ ቆር ቃጭ ነኑ አይከቃጥ ኩ ጦሴታና ኢስን ኢደረ አስፋታራ ይማንጆ ፈታራ ይማንጆ አዮ ፈታራ ይማንጆ ፈታራ ሃንኮይታ ጋ ይማንጆ አዮ ፈታራ ይማንጆ ፈታራ ኢደስ አሮ ኢደረ ጠሲ ጦሴ ያሃይሳ ኡማርሳ ሲ አድቺ ታና ኪራ ድቸለኩ ዋይሰኮ ኢዛ ኢዘራኮ ተከ ዋይስ ከሲ ኪስ አሮ ዳሮ አሲነዳ ቆረቃጭ ቶራ አናፊ አናፊ ያኒ ዮታ አናፊ ወ ዳሮ አሲ ማሾበ ካይሪስ አሮ ዛሪበ ካይሪስ ቢሪ ዲዘማይኒ ቁ ዲዘማይኒ ቢከቁ ኢ ወይዘማይኒ ካይሪስ ታዳ ዩንታ ግሬባ ይማንጆ ያካያሩ ይማንጆ ካይሪስ ፈጠርስ ፈጠራሂ ባራ አግኒ ኡተራ ያርሲድ ኡስተሳሲ ኡባካ ፈጠራ ይደይ ኡርሰካ ባ ፈጠራ ይዳ ኡባ ኡባ ይሄ ኢሾ ሎኩ ኡርሰካ ፈጠራ ይጋ ታጋለ ይሄ ባ ፈጠቅል ተዘራ እ ወንጻፈ ፉራ ዲካ ወንጻፈ ፉራ ዲካ አሸራ ውርሸቆሪ ካችካ አሸራ ታኒ ኢሎንታ ሚሽባ ውርቻ ሻድሬ ኢሪያዶ ሆንጎ ኢሪያ ዛራ ባናው ዲሲረ ባናው ወይዚረ ባናው ጉዝረ ባናው ውሪ ኢሪያ ታይዚ ውሪ ኢሪያ እነኒ ቆሬ ቃጫዳ ጣሌካ ማጻሳ ጣሌ ማጻራ ኢሃራ ጎርፋኔ እንጋሳ አይሳ ወይ ተማራሪ ኦሴልስ ነው ኢሩ ተማር ኡሳይር ሱራ ጎዳይር ሱራ ኢራጊሪ ነኒ ኡታጊሪ አዛዲን አማላ ኡሳይር ሱራ አሲ ኡት በይና ታና ኡሳይር ሱራ ኢራስ ታሰቁ ሸይታ ድግል በይና ሃይሳጊሽ ነና ዳሮ አሲ ሐኪሜጊስ አኩሜጊ ሃይሳጊሽ አኩሜጊስ ሃይ ባራ ይማንጆ ባዩ ፈተረ ይማንጆ ፈተረ የበይቲኒ ይሰር ጉይ ይሰር ድሬ አሲ አሲ ታር አሲ ኤሪራ ኤሪራ ካ ኡማ ኢራ ካ ኡባ ወንጻባይ ፉራ ካ ጎርፈራ እይ አካይ ጠሌውሻስ ጠሌውሻራ ጠሌ ጠሌውሻስ ጎርፍክ ሃይ ኔፊ አይሳ ኔ ኔ ነሙይቺ እክራስዲ ተናይዳው እይ ተናይዳ እክራ ሱሪን ሱሩና ደኔ ሱሪን ኦትሪ ሱሩን ይዛባ ባኡቱ ኢዛ ኢሪጂ ሱሩ ዳይባ ሃይካ ሃይካ ኢራይኔ ኦትሳ ኢዛ ታኒው እይ አሲኒው
هاي سغاني اسي هايكا هيا اسي ديا دي اوسيا دي دا اري اري كيماي كيري اري دامي يا قور كيتش كازو يوس امي يا جي اكا قور كاتش يوس هاي ساسي وان صاو يوروكو الي ما ترى باتا دراستا هاي ارو يمانجو يمانجو او يمبارا فترا يبي يكي لي هي دي اوغني اترا حاكمي نيني يا نير سونس مالا حاكمي نيني دارو دارو اس فاتارسا اكومي جيسكو اكومي جيس ديني دارو اسي دارو اس فاتارسا غاشينا جيما دي وطاتي ونصافاي فوراكا اوبا مشا كانيني اكمادا دارو اس اشارسا ني نير اواي شويتي ني هايسا اوتشين اي نين اواي شويتي اسي فاتشين نينا نقدو واي نينا اواي شويتي تانا اكو مجيري جيري اسي هي اوسي انجو جيري انجابي فاتشرا دي غلبك ايكو دابتك اوسي را دودا تغارا ارو اوسي را تانا ارسي را غزارا دودا غارا ايكو كده اسي ايكو غافكا تا ايكيكي غافو والقرا انجري نوكاس ارو والقرا انجري نوكاس اسي يمان جون يمان جا آيون هي بارا هي بارا فاتشاري هي تصودو استسا ነኒ ሃይሳኔ ኦቲያ ነሙይቺ አራሲ ተማራና ማለኮያኩ ነ ነ ነ ነ ኡቀትቻ አራስር ታናይ ኢሪያ ኢሪ ኑና ኢርሳ ሳቢያ ቢሮኩ ኢሪኩ ወልቀ ደኔ አስኮያኩ ኢርሳንዲ ነኒ አይሲ እትኪኒ አይሲ ይደ ኮያይ ባደኔ ኮ አስኮ አሲ ኢሪ ኮይና አሲ ታዝ ኮላጊሪ ኮይላይ ባ ሄሮ አከመ ነኒ ነያይሳ ደሬ ፈሰራ ደረር አከመ ግዳራ ኦትራይሳ ነና ጾሲ አንጆ ነራይሳ ፈቀዳሮ ኢድሜ ጉጆ አሜን ነር ጤና ጉጆ አሜን ነና ሎቶ አሜን ጾሲ ነና ራግዶ አሜን ሎጻ ገለታ ስነና አይሳ ከይሴ ነከይሴ ደኔ አይሲ ጎልቼ ወታ ጂ ሄልዲስ ጎል ለይስ አደዝ ኩላ ሄልዲስ ኩላ ኤ ሻምፖ ማሮ ero o ulka ka kesteni kaseisa deriru ulka kesa ulka ka kum kesa ulka ka kum barka izmecha ba izakete za aka irina ero izi goba qara qara as ulka ka kishin eh ulka ka kiri haisa ulka ka kiri qara giri asakete mecho kum za aka za aka za ina tsousa as gizin izi dis itiri tsolo oleri hay ikilis ሎሎ ይብዴ ይግሪ ኤሮ አኔ አክሜ አቤስ ነሪያ ታኮይሮ ግራይ ሳማላ ነር እድሜ ጉጆ አሜን ነር ጤናንጎ አሜን ነና አይሳ ፈደሩ ሪና አይሳ ፈደሩ ወፓ በሶኒና አሜን ኤሮ ጎዳ ሱንትረ ነኩሽኒ መይችኒ ቃልቼታር ማካሂ ዘርመራታ ነው ወትሪው ያገጾ ሲር ገለታ ኤሮ ኤሮ ሲር ገለታ ጎዳ ኤሮ